ܫܠܡܐ ܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܚܕܝܚ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ ܘܥܒܪܚ ܓܘ ܚܕ ܕܪܫܐ ܐܚܪܢܐ ܡܢ ܝܒܫܬܐ ܕܝܘܪܘܦ. ܘܕܐܗܐ ܫܩܠܚ ܐܚܢܢ ܫܩܠܚ ܝܥܢܝ جغرافيا ܕܝܘܪܘܦ ܡܢ ܓܒܐ ܟܝܢܝܐ، جغرافيا طبيعية. ܫܩܠܚ ܝܥܢܝ ܫܫܠܝܬ̈ܐ ܕܛܘܪ̈ܢܐ، ܡܘܕܟܪܐ ܝܥܢܝ ܩܕ ܫܫܠܝܬ̈ܐ ܕܛܘܪ̈ܢܐ ܓܘ ܝܘܪܘܦ ܝܢܐ ܒܬܪܝ ܐܕܫ̈ܐ، ܓܪܒܝܝܐ ܡܥܪܒܝܐ ܘܬܝܡܢܝܐ. ܓܪܒܝܝܐ ܡܥܪܒܝܐ ܝܢܐ ܒܘܫ قديم، ܥܬܝܩܐ ܝܢܐ ܓܘ تراث جيولوجيا. بالنسبة ܠܬܝܡܢܝܐ ܝܢܐ ܡܨܚ ܐܡܪܚ ܒܘܫ ܚܕܬܐ ܝܠܗ، ܘܡܘܕܟܪܢ ܝܢܐ ܫܫܠܬܐ ܕܛܘܪ̈ܢܐ ܕܐܠܦ. ܕܐ ܒܐܬܚ ܡܪܝܘܡܢܬܐ، ܒܥܒܪܚ ܓܘ ܡܘܙܓܐ، لأن ܐܚܢܢ ܝܕܥܚ جغرافيا طبيعية ܐܝܬ ܓܘܗ ܕܝܗ ܡܘܙܓܐ، ܐܝܬ ܓܘܗ ܕܝܗ ܡܨܚ ܐܡܪܚ ܝܡ̈ܐ ܐܘܩܝܢܘܣ̈ܐ ܘܢܗܪ̈ܐ، ܐܝܬ ܓܘܗ ܕܝܗ ܕܫܬܝܬ̈ܐ، ܫܢܬ̈ܐ ܐܪܥܝ̈ܐ، ܟܠ ܓܒܢ̈ܐ ܕܝܗ. ܒܐܬܚ ܠܐܟܐ ܒܥܒܪܚ ܓܘ ܡܘܙܓܐ ܕܝܘܪܘܦ. ܟܠܢ ܝܕܥܚ عناصر المناخ، ܡܐ ܝܠܗ عناصر المناخ؟ ܝܢܐ ܕܪܓܐ ܕܚܡܝܡܘܬܐ، ܝܢܐ ܡܛܪܐ، ܝܠܗ ܪܛܝܒܘܬܐ، ܡܨܚ ܐܡܪܚ ܝܠܗ ܚܠܘܨܝܐ ܐܪܥܝܐ، ܟܠ ܐܢܝ ܝܢܐ ܡܚܘܓܒܢ̈ܐ ܡܨܚ ܐܡܪܚ عناصر المناخ، ܐܘ ܡܘܙܓܐ ܓܘ ܟܠ ظاهرة ܕܐܬܝ ܒܥܝܬ ܩܪܬ ܠܗ ܓܘ ܟܠ ܫܘܦܐ ܨܦܝܝ. طبعا ܐܚܢܢ ܝܕܥܚ ܝܘܪܘܦ ܢܦܠܐ ܓܘ ܦܠܓܐ ܓܪܒܝܝܐ ܡܢ ܟܘܣܬܐ ܐܪܥܝܬܐ. مناخ ܕܝܗ ܝܠܗ ܪܒܐ ܒܣܝܡܐ ܝܠܗ ܬܩܘܠܐ، ܚܙܚ ܪܒܐ ܓܗ̈ܐ ܚܙܚ ܓܘ ܦܠܓܐ ܕܩܝܛܐ ܗܘ ܨܠܝܐ ܡܛܪܬܐ ܓܘ ܝܘܪܘܦ، ܓܘ ܩܝܛܐ. ܚܙܚ ܥܕܢܐ ܕܦܪܓܬ ܓܘܬܐ كرة قدم، ܚܙܬ ܝܘܪܘܦ ܗܘܢ ܓܘ ܡܢ ملعب ܘܨܠܝܐ ܠܗ ܡܛܪܐ ܓܘ ܩܝܛܐ. فܩܕ ܝܕܥܬ إنه ܝܘܪܘܦ ܡܘܙܓܐ ܕܝܗ ܒܣܝܡܐ ܝܠܗ ܘطبيعة ܕܝܗ ܒܣܝܡܬܐ ܝܠܗ، ܗܠܒܬ ܠܝܬ ܫܟܘܬܐ ܒܕܗܘ ܡܢܕܝ. ܒܣ ܒܥܝܚ ܠܐܟܐ ܬܒܬܚ ܚܕ ܥܠܬܐ، ܥܠܬܐ طلاب، أرجو إنه ܗܘܬ ܡܢܝ. ܠܐܟܐ ܐܡܪܢ ܡܘܙܓܐ ܓܘ ܝܘܪܘܦ. ܡܘܙܓܐ ܓܘ ܝܘܪܘܦ. ܝܥܒܕܚ ܥܠܬܐ. ܫܡܗܐ ܝܠܗ ܝܒܫܬܐ ܕܝܘܪܘܦ ܩܕ ܡܘܙܓܐ ܕܝܗ ܝܠܗ ܡܛܪܢܐ ܬܩܘܠܐ. ܥܠܠ. ܫܡܗ ܡܘܙܓܐ ܕܝܘܪܘܦ ܟܕ ܝܠܗ ܡܛܪܢܐ ܘܬܩܘܠܐ، ܝܥܢܝ ممطر ومعتدل ܝܠܗ ܓܘ ܕܝܗ، معتدل ܦܝܘܚܐ ܝܠܗ، ܘܓܠܝ ܓܘ ܕܝܗ، ܘܓܠܝ، ܓܠܝ ܒܝܗ ܐܪܒܥܐ ܐܩܡ̈ܐ ܝܢ ܫܘܚܠܦ̈ܐ، ܐܪܒܥܐ ܐܩܡ̈ܐ ܝܢ ܫܘܚܠܦ̈ܐ، ܐܣܟܝܡܐ ܢܗܝܪܐ، ܐܣܟܝܡܐ ܓܠܝܐ، ܐܣܟܝܡܐ ܓܠܝܐ. ܣܒܒ ܝܘܪܘܦ ܢܦܠܐ ܓܘ ܦܠܓܐ ܓܪܒܝܝܐ ܡܢ ܟܘܣܬܐ ܐܪܥܝܬܐ ܘܐܝܟ ܡܘܕܟܪܝ ܩܐܠܘܟܘܢ. ܘܚܕ ܡܢܕܝ ܐܚܪܢܐ، ܐܚܢܢ طبعا ܒܥܝܚ ܕܥܪܚ ܐܡܪܚ ܢܦܠܐ 36 ܠ71، ܓܪܒܝܐ ܕܫܘܝܐ ܕܫܛܚܐ، ܝܥܢܝ ܡܨܚ ܐܡܪܚ ܚܘܕܪܐ، ܓܪܒܝܐ ܡܢ ܫܘܝܐ، ܡܨܚ ܐܡܪܚ ܡܢ ܚܛܐ ܕܫܘܝܘܬܐ. ܝܘܪܘܦ ܡܘܙܓܐ ܕܝܗ ܝܠܗ ܒܫܡܗܐ ܩܕ ܝܠܗ ܬܩܘܠܐ، ܡܛܪܢܐ، ܓܠܝ ܒܝܗ ܕܝܗ ܡܨܚ ܐܡܪܚ، ܓܠܝ ܒܝܗ ܕܝܗ، ܝܥܢܝ ܡܨܚ ܐܡܪܚ، ܝܥܢܝ ܫܘܚܠܦ̈ܐ، ܐܪܒܥܐ ܫܘܚܠܦ̈ܐ، ܣܬܘܐ، ܩܝܛܐ، ܪܒܝܥܐ، ܬܫܪܝܬܐ، ܒܐܣܟܝܡܐ ܢܗܝܪܐ، ܒܐܣܟܝܡܐ ܓܠܝܐ، واضح. ܡܘܕܝ ܝܠܗ ܣܒܒ ܕܗܘ ܡܢܕܝ؟ ܣܒܒ ܕܗܘ ܡܢܕܝ طلاب ܩܕ ܝܠܗ ܫܘܦܐ ܕܝܘܪܘܦ جغرافيا. ܕܥܪ ܐܗܐ، ܐܪܚ ܦܘܢܝܐ، ܦܘܢܝܐ، ܡܢ ܣܒܒ ܫܘܦܐ ܕܝܘܪܘܦ جغرافيا ܢܦܠ، ܢܦܠ ܠܓܪܒܝܐ ܕܣܪܛܐ ܫܘܝܘܬܐ، ܠܓܪܒܝܐ، ܓܪܒܝܐ ܡܢ ܣܪܛܐ ܕܫܘܝܘܬܐ. ܢܦܠ ܠܓܪܒܝܐ ܡܢ ܣܪܛܐ ܕܫܘܝܘܬܐ. ܡܨܚ ܐܡܪܚ ܟܪܚܐ ܒܝܗ ܕܝܗ، ܝܥܢܝ ܐܚܢܢ ܐܡܪܢ ܝܘܪܘܦ ܐܣܟܝܡܐ ܕܝܗ ܝܠܗ تقريبا ܕܡܘܕܝ ܓܙܪܬܐ ܝܠܗ. ܟܪܚܐ ܒܝܗ ܕܝܗ ܝܡܐ ܘܐܘܩܝܢܘܣܐ. ܨܦܝܝ ܚܕ ܒܩܪ، ܝܡܐ ܘܐܘܩܝܢܘܣܐ ܡܘ ܐܝܬ ܠܗ ܡܥܒܕܢܘܬܐ ܒܢܦܠܬܐ ܕܡܛܪܐ ܘܬܩܘܠܘܬܐ ܕܡܘܙܓܐ؟ ܗܠܒܬ ܐܝܬ ܠܗ ܐܣܘܪܐ. ܠܐ ܡܢܫܘܬܢ ܠܦ̈ܐ ܡܝܝ̈ܐ ܦܘܚܐ ܕܗܘܝܬܐ ܛܥܢܝ ܡܢܗ ܪܛܝܒܘܬܐ، ܗܘ ܣܒܒ ܩܐ ܢܦܠܬܐ ܕܡܛܪܐ ܓܘ ܝܘܪܘܦ، ܝܥܢܝ، ܘܒܟܠ ܐܩܡܐ، حتى ܓܘ ܩܝܛܐ، ܡܕܟܪܢ ܩܐܠܘܟܘܢ، ܓܘ ܕܝܗ ܦܝܘܚܐ ܗܘܐ، ܬܩܘܠܐ ܗܘܐ، ܡܨܚ ܐܡܪܚ، ܗܠܒܬ ܕܘܟܢ̈ܐ ܩܪܝܪ̈ܐ ܝܢܐ ܓܘ ܝܘܪܘܦ، ܠܝܬ ܫܟܘܬܐ ܒܕܗܘ ܡܢܕܝ، خاصة ܓܪܒܝܐ ܕܝܘܪܘܦ ܠܐܟܐ، ܓܪܒܝܐ ܕܣܟܢܕܢܒܝܐ، ܓܪܒܝܐ ܕܪܘܣܝܐ، ܪܘܣܝܐ ܝܘܪܘܦ ܢܝܬܐ، ܐܢܐ مناطق ܩܪܝܪ̈ܐ ܝܢܐ ܗܠܒܬ. ܒܣ ܐܝܬ، ܝܥܢܝ، ܐܚܢܢ ܥܒܪܚ ܓܘ ܝܘܪܘܦ ܠܐ ܪܒܐ ܠܐܟܐ، ܚܙܚ ܡܥܒܕܢܘܬܐ ܕܝܡܐ ܘܐܘܩܝܢܘܣܐ ܡܥܒܕܝ ܥܠ ܬܩܘܠܘܬܐ ܕܡܘܙܓܐ. ܝܥܢܝ ܡܨܚ ܐܡܪܚ ܠܐ ܝܠܗ مناخ ܕܝܗ قاري. ܝܥܢܝ ܐܚܢܢ ܕܐܗܐ ܐܝܬ مناطق ܕܝܢܐ ܓܘ ܢܦܠܝ ܓܘ ܒܪܙܐ، ܓܘ ܝܒܫܬܐ ܒܓܢܗ ܕܝܗ، ܠܝܬ ܡܨܚ ܐܡܪܚ ܬܡܐ ܚܕܪ̈ܘܢܐ ܕܝܗ، ܡܨܚ ܐܡܪܚ تأثيرات ܡܥܒܕܢܘܬܐ ܕܡܝ̈ܐ ܘܝܡܐ ܘܐܘܩܝܢܘܣܐ. ܩܐ ܒܘܬ ܗܕܟ ܚܙܚ ܠܗ جو ܕܝܗ، ܣܬܘܐ ܕܝܗ ܩܪܝܪܐ، ܡܛܪܢܐ ܗܘܐ، ܩܪܬܐ ܩܪܬܐ ܗܘܝܐ، ܘܡܨܚ ܐܡܪܚ ܘܩܝܛܐ ܕܝܗ ܚܡܝܡܐ ܗܘܐ، ܒܪܘܙܐ ܗܘܐ. ܠܐ، ܓܘ ܝܘܪܘܦ ܗܘ ܡܢܕܝ ܒܚܙܚ ܩܕ ܐܝܬ ܣܬܘܐ ܩܪܝܪܐ، ܩܪܝܪܐ ܘܡܛܪܢܐ ܝܠܗ، ܘܩܝܛܐ ܕܝܗ ܬܩܘܠܐ ܗܘܐ، ܦܝܚܘܬܐ ܐܝܬ ܓܘ ܕܝܗ، ܚܡܐ ܐܝܬܢ، ܒܣ ܣܗܡܐ ܙܘܕܐ ܬܩܘܠܐ ܦܝܘܚܐ ܗܘܐ ܘܡܛܪܐ ܫܝܐ ܐܬܝ. ܘܩܡܘ ܐܝ ܡܥܒܕܢܘܬܐ ܕܡܘ؟ ܡܥܒܕܢܘܬܐ ܕܝܡܐ ܘܐܘܩܝܢܘܣܐ ܕܝܢܐ ܡܦܠܐ ܚܕܪ̈ܘܢܐ ܕܝܒܫܬܐ ܕܝܘܪܘܦ، ܕܝܢܐ ܟܪܝܚܐ ܒܝܒܫܬܐ ܕܝܘܪܘܦ. ܚܕܐ ܓܗܐ ܐܚܪܬܐ ܘܥܠ طلاب ܡܨܚ ܬܒܬ ܠܗ ܟܣܠܘܟ، ܡܠܘܟ ܝܠܗ ܫܡܗ ܡܘܙܓܐ ܕܝܘܪܘܦ، ܒܐܣܟܝܡܐ ܓܘܢܐ ܕܝܠܗ ܡܛܪܢܐ ܬܩܘܠܐ ܘܓܠܝ ܒܝܕܝܗ ܐܪܒܥܐ ܐܩܡܐ ܝܢ ܐܪܒܥܐ ܫܘܚܠܦ̈ܐ ܒܐܣܟܝܡܐ ܓܠܝܐ. ܐܡܝܪܢ ܗܘ ܡܢܕܝ ܕܥܪ ܠܡܘ؟ ܫܘܦܐ ܕܝܘܪܘܦ ܓܘܓܪܦܝܐ، ܢܦܠܐ ܦܠܓܐ ܓܪܒܝܐ ܡܢ ܟܣܬܐ ܐܪܥܝܬܐ. ܫܒܘܩ ܡܢ ܗܕܟ ܐܣܟܝܡܐ ܕܝܘܪܘܦ ܕܝܠܗ ܟܪܝܚܐ ܒܝܕ ܝܡܐ ܘܐܘܩܝܢܘܣܐ، ܐܘܐ ܗܘܐ ܡܨܚ ܐܡܪܚ ܣܒܒ ܩܐ، ܝܥܢܝ ܐܡܪܚ، ܩܐ، ܝܥܢܝ ܩܐ، ܝܥܢܝ ܝܡܐ ܘܐܘܩܝܢܘܣܐ ܩܐ ܬܩܘܠܘܬܐ ܕܡܘܙܓܐ ܘܓܠܝܬܐ ܕܡܨܚ ܐܡܪܚ ܐܪܒܥܐ ܫܘܚܠܦ̈ܐ ܒܐܣܟܝܡܐ ܓܠܝܐ. طبعا طلاب، ܐܝܬ ܒܚܡܪܝ ܡܕܟܪܝ ܩܐܠܘܟ، ܐܝܬ ܓܘ ܝܘܪܘܦ ܕܘܟܢ̈ܐ ܩܪܝܪ̈ܐ ܗܘܝ، ܩܪܝܪ̈ܐ ܒܚܕ ܓܗܐ، خاصة ܕܘܟܢ̈ܐ ܕܝܢܐ ܐܡܪܚ ܕܩܘܪܒܐ ܠܐܘܩܝܢܘܣܐ ܓܠܝܕܐ ܓܪܒܝܐ. ܐܚܢܢ ܟܡܐ ܕܪܚܩܚ ܡܢ ܣܪܛܐ ܫܘܝܘܬܐ، ܒܘܫ ܗܘܐ ܓܘ ܕܝܗ، ܡܨܚ ܐܡܪܚ، ܩܪܬܐ، ܕܪܓܬ ܚܡܘܬܐ ܒܘܫ ܒܨܪܝ. ܐܘܐ أكيد ܝܠܗ ܗܘ ܡܢܕܝ. ܘܟܡܐ ܕܐܬܬ ܥܒܪܬ ܓܘ ܦܢܝܬܐ ܛܘܪ̈ܝܐ ܗܘܝ، ܐܘܦ ܐܝܢ ܕܪܓܬ ܚܡܘܬܐ ܒܘܫ ܒܨܪܬܐ ܗܘܐ ܓܘ ܕܝܗ. ܡܨܚ ܐܡܪܚ ܠܐܟܐ، ܕܝ ܒܝܕܥܚ ܡܚ ܣܘܪܓܕܐ ܚܕ معلومة، ܒܝܕܥܚ إنه ܡܩܣܡܚ ܠܗ ܐܩܠܝܡܐ ܡܘܙܓܝܐ ܓܘ ܝܘܪܘܦ ܠܚܡܫܐ ܐܩܠܝܡ̈ܐ ܡܘܙܓܝ̈ܐ. ܚܡܫܐ ܐܩܠܝܡ̈ܐ ܡܘܙܓܝ̈ܐ ܐܝܬܠܢ ܓܘ ܝܘܪܘܦ. إذا السؤال، ܡܐ ܝܠܗ ܐܩܠܝܡܐ ܡܘܙܓܝܐ ܓܘ ܝܘܪܘܦ؟ ܡܐ ܝܠܗ ܐܩܠܝܡܐ ܡܘܙܓܝܐ ܓܘ ܝܘܪܘܦ؟ ܚܡܫܐ طلاب. ܚܕ، ܐܩܠܝܡܐ ܡܘܙܓܝܐ ܓܪܒܝܐ ܕܝܘܪܘܦ. ܓܪܒܝܐ ܕܝܘܪܘܦ. ܐܩܠܝܡܐ ܡܘܙܓܝܐ ܓܪܒܝܐ ܕܝܘܪܘܦ ܦܐܫ ܝܕܝܥܐ ܒܐܩܠܝܡܐ ܕܬܢܕܪܐ. ܦܐܫ ܝܕܝܥܐ ܒܐܩܠܝܡܐ ܕܬܢܕܪܐ. ܐܩܠܝܡܐ ܡܘܙܓܝܐ ܓܪܒܝܐ ܕܝܘܪܘܦ ܦܐܫ ܝܕܝܥܐ ܒܐܩܠܝܡܐ ܕܬܢܕܪܐ. طبعا ܐܘ ܚܙܚ ܠܗ ܓܘ ܓܪܒܝܐ ܕܪܘܣܝܐ، ܓܘ مناطق ܦܢܠܢܕܐ، ܐܣܟܢܕܢܒܝܐ، ܛܘܪ̈ܢܐ ܕܗܘܝ ܕܘܟܢ̈ܐ ܬܠܓܢ̈ܐ، ܡܨܚ ܐܡܪܚ معروف ܝܠܗ إنه ܣܬܘܐ ܕܝܢ ܝܪܝܟܐ ܗܘܐ، ܩܝܛܐ ܕܝܗܢ ܟܪܝܐ ܗܘܐ، ܬܫܪܝܬܐ ܪܘܝܥܐ، ܝܥܢܝ ܐܘܦ ܐܢܝ ܒܨܘܪܐ ܗܘܐ ܓܘ، ܝܥܢܝ ܩܡܘܕܝ؟ لأن ܝܢܐ ܩܘܪܒܐ، ܪܚܩܐ ܝܢܐ ܪܒܐ ܡܢ ܚܛܐ ܫܘܝܘܬܐ، ܩܪܒܘܢܐ ܝܠܗ ܩܘܛܒܐ ܓܪܒܝܝܐ، ܐܘܩܝܢܘܣܐ ܓܠܝܕܐ ܓܪܒܝܝܐ، ܩܐ ܒܘܬ ܗܕܟ ܚܙܚ ܐܢܝ ܓܘ ܕܝܗ ܐܡܪܝ ܠܗ ܬܢܕܪܐ. ܐܝܬܠܢ ܕܬܪܝ، ܐܩܠܝܡܐ ܡܘܙܓܝܐ ܐܝܟܐ؟ ܡܨܥܬ ܝܘܪܘܦ. ܡܨܥܬ ܝܘܪܘܦ. ܐܩܠܝܡܐ ܡܘܙܓܝܐ ܢܦܠ ܓܘ ܡܨܥܬ ܝܘܪܘܦ. ܐܩܠܝܡܐ ܡܘܙܓܝܐ، ܐܦ ܡܛܪܢܐ ܗܘܐ، ܩܪܬܐ ܐܝܬ ܓܘ ܕܝܢܐ ܡܛܪܢܐ ܗܘܐ ܡܣܘ ܙܘܕܐ، ܢܦܠ ܡܨܥܬ. ܐܝܬܠܢ ܐܩܠܝܡܐ ܡܘܙܓܝܐ ܐܝܟܐ؟ ܡܕܢܚܐ ܕܝܘܪܘܦ. ܡܕܢܚܐ ܕܝܘܪܘܦ. طبعا ܐܘ ܐܩܠܝܡܐ ܡܘܙܓܝܐ ܕܢܦܠ ܓܘ ܡܕܢܚܐ ܕܝܘܪܘܦ، ܐܝܬ ܚܕ ميزة ܓܘ ܕܝܗ، إنه ܡܨܚ ܐܡܪܚ ܝܠܗ، ܠܐ، ܝܥܢܝ ܪܚܩܐ ܝܠܗ ܚܕܟܡܐ ܡܢ ܡܥܒܕܢܘܬܐ ܕܝܡܐ ܘܐܘܩܝܢܘܣܐ. ܩܡܘܕܝ؟ لأن ܐܚܢܢ ܠܐܟܐ ܓܢܝܐ ܝܘܚ ܐܝܟܐ ܚܫܐ ܒܪܚܫܐ؟ ܩܐ ܗܠ ܫܫܠܬܐ ܕܛܘܪ̈ܢܐ ܕܐܘܪܠ، سلسلة جبال أورال. ܡܨܚ ܐܡܪܚ نوعا ما ܐܘܐ ܝܠܗ معروف إنه ܚܕܟܡܐ ܩܪܬܢܐ ܗܘܐ، ܝܥܢܝ يتميز بالمناخ القاري، لأن ܝܠܗ ܡܦܠܐ ܡܨܚ ܐܡܪܚ ܕܘܟܢ̈ܐ ܒܪܙܐ، ܠܝܬ ܗܘܝܐ ܚܕܪ̈ܘܢܐ ܕܝܗ ܝܡܐ ܘܐܘܩܝܢܘܣܐ. تمام. ܕܐܦ ܐܬܚ ܐܪܒܥܐ. ܐܪܒܥܐ، ܐܩܠܝܡܐ ܡܘܙܓܝܐ ܡܥܪܒܐ ܕܝܘܪܘܦ. ܐܩܠܝܡܐ ܡܘܙܓܝܐ ܡܥܪܒܐ ܕܝܘܪܘܦ. ܐܩܠܝܡܐ ܡܘܙܓܝܐ ܕܡܥܪܒܐ ܕܝܘܪܘܦ ܐܝܟܐ ܝܠܗ ܗܘܝܐ؟ تقريبا ܓܢܝܐ ܠܐܟܐ ܠܦܢܝܬܐ ܕܝܢܐ ܩܘܪܒܐ ܕܐܘܩܝܢܘܣܐ ܐܛܠܣܝܐ. ܦܢܝܬܐ ܠܐܟܐ طلاب، ܐܟܐ ܡܥܒܕܢܘܬܐ ܕܝܡܐ ܘܐܘܩܝܢܘܣܐ ܦܝܫܐ ܢܗܪܬܐ ܓܘ ܕܝܗ، ܓܠܝܬܐ ܗܘܝܐ ܓܘ ܕܝܗ ܒܐܣܟܝܡܐ. ܪܒܐ ܢܗܝܪܐ، واضح، ܡܥܒܕܢܘܬܐ ܕܡܨܚ ܐܡܪܚ تأثيرات، ܡܨܚ ܐܡܪܚ ܠܦ̈ܐ ܕܝܢܐ ܐܬܝܐ ܡܢ ܐܘܩܝܢܘܣ ܐܛܠܣܝܐ ما بين ܥܠ ܡܘܙܓܐ ܓܘܢܝܐ ܕܐܘܐ ܫܘܦܐ ܡܢ ܡܥܪܒܐ ܕܝܘܪܘܦ. ܕܘܠܬ̈ܐ ܕܝܢܐ ܡܥܪܒܐ ܕܝܘܪܘܦ، ܐܝܬܠܘܟ ܡܢ جنوب غرب ܡܚܕܝ ܝܠܗ ܐܣܦܢܝܐ، برتغال، ܦܪܢܣܐ ܝܠܗ ܠܐܟܐ، ܐܝܬܠܘܟ المملكة المتحدة، ܐܝܬܠܘܟ ܡܠܟܘܬܐ ܡܚܝܕܬܐ، ܡܚܕܝ ܝܠܗ ܒܪܝܛܢܝܐ، ܐܝܪܠܢܕܐ، ܣܟܘܬܠܢܕܐ، ܟܠܝܗܝ. ܟܠ ܐܟܐ ܐܝܬܠܘܟ ܓܪܒܝܐ، ܐܣܩܬ ܠܐܟܐ ܢܪܘܝܓ ܝܠܗ، ܐܢܝ ܫܘܦܢ̈ܐ، ܐܝܣܠܢܕܐ ܝܠܗ، ܟܠ ܐܢܝ. نعم. ܒܣ ܟܡܐ ܕܐܣܩܚ ܗܠܒܬ ܠܪܡܐ ܒܘܫ أكيد ܒܨܪ ܕܪܓܐ ܕܚܡܘܬܐ. ܐܝܬܠܢ ܐܘ ܚܡܫܐ ܐܩܠܝܡܐ ܡܘܙܓܝܐ ܕܝܡܐ ܚܘܪܐ ܡܨܥܝܐ. ܝܡܐ ܚܘܪܐ ܡܨܥܝܐ. ܗܠܒܬ ܐܘܐ ܐܩܠܝܡܐ ܡܘܙܓܝܐ ܕܝܡܐ ܚܘܪܐ ܡܨܥܝܐ، ܝܥܢܝ بالأخص ܐܢܐ ܐܬܪ̈ܘܬܐ ܕܢܦܠܝ جنوب أوروبا، ܐܢ ܚܫܒܢܚ ܠܗ ܒܬܘܪܟܝܐ ܡܢܗ، ܝܘܢܢ ܝܠܗ، ܐܠܒܢܝܐ، جنوب إيطاليا، ܬܝܡܢܐ ܕܐܝܛܠܝܐ، ܬܝܡܢܐ ܕܦܪܢܣܐ، ܡܕܢܚܐ ܕܐܣܦܢܝܐ، تقريبا ܬܝܡܢܐ ܡܕܢܚܐ ܕܐܣܦܢܝܐ، ܡܕܝ مناطق ܒܠܢܣܝܐ ܝܠܗ، ܚܡܪܬܝܐ ܝܠܗ، ܐܢܐ ܕܘܟܢ̈ܐ ܟܠܗ ܐܢܐ ܝܢܐ ܬܘܥܒܕܐ، ܡܨܚ ܐܡܪܚ ܐܩܠܝܡܐ ܡܘܙܓܝܐ ܕܝܡܐ ܚܘܪܐ ܡܨܥܝܐ. ܐܚܢܢ ܠܐܟܐ ܗܪ ܗܕܟ بالنسبة ܠܚܕܟܡܐ ܫܘܦܢ̈ܐ ܡܢ ܐܣܝܐ ܗܪ ܗܕܟ ܝܠܗ ܐܩܠܝܡܐ ܡܘܙܓܝܐ ܕܝܡܐ ܚܘܪܐ ܡܨܥܝܐ. مثلا ܡܚܕܝ ܝܠܗ ܣܘܪܝܐ، ܠܒܢܢ، ܐܟܐ ܩܐ ܛܘܦܣܐ، ܐܢ ܬܥܒܕܝ ܪܒܐ ܒܝܡܐ ܚܘܪܐ ܡܨܥܝܐ. ܐܘܦ ܠܐܟܐ ܐܚܢܢ ܠܦ̈ܐ ܡܘܙܓܝܐ ܗܪ ܡܛܝ ܠܢ ܡܨܥܐ ܘܬܝܡܢܐ، ܡܨܥܐ، ܓܪܒܝܐ ܘܡܨܥܐ ܕܥܝܪܩ. ܟܐ ܡܛܝ ܠܦ̈ܐ ܡܘܙܓܝܐ ܕܝܡܐ ܚܘܪܐ ܡܨܥܝܐ ܕܝܠܗ معروف، ܝܠܗ ܫܚܝܢܐ ܒܪܘܙܐ ܒܩܝܛܐ ܘܩܪܝܪܐ ܡܛܪܢܐ ܒܣܬܘܐ. ܐܢܝ ܝܗܘܐ ما يخص ܐܩܠܝܡܐ ܡܘܙܓܝܐ. ܚܕܐ ܓܗܐ ܐܚܪܬܐ ܐܝܬܠܢ ܐܩܠܝܡܐ ܡܘܙܓܝܐ ܓܪܒܝܐ ܕܝܘܪܘܦ ܝܐܡܪܝ ܠܗ تندرا، ܐܩܠܝܡܐ ܡܘܙܓܝܐ ܕܡܨܥܐ ܕܝܘܪܘܦ، ܐܩܠܝܡܐ ܡܘܙܓܝܐ ܡܕܢܚܐ ܕܝܘܪܘܦ، ܘܐܩܠܝܡܐ ܡܘܙܓܝܐ ܡܥܪܒܐ ܕܝܘܪܘܦ. ܝܠܗ ܚܕܐ ܓܗܐ ܐܚܪܬܐ تندرا، ܡܨܥܐ ܕܝܘܪܘܦ، ܡܕܢܚܐ ܕܝܘܪܘܦ، ܡܥܪܒܐ ܕܝܘܪܘܦ، ܘܐܩܠܝܡܐ ܡܘܙܓܝܐ ܕܝܡܐ ܡܨܥܝܐ ܬܝܡܢܐ ܕܝܘܪܘܦ، ܝܠܗ ܐܡܪܝ ܠܗ ܐܩܠܝܡܐ ܡܘܙܓܝܐ ܕܝܡܐ ܡܨܥܝܐ. طلاب، ܐܢܝ ܝܗܘܐ ما يخص مناخ، ܐܡܪܢ ܒܐܣܟܝܡܐ ܓܘܢܝܐ ܝܠܗ ܬܩܘܠܐ، ܡܛܪܢܐ، ܦܝܫܝ ܢܗܝܪܐ ܓܠܝܐ ܓܘ ܕܝܗ، ܐܩܡܐ ܐܪܒܥܐ ܫܘܚܠܦ̈ܐ ܒܐܣܟܝܡܐ ܪܒܐ ܓܠܝܐ. طبعا سبب لأن ܐܣܟܝܡܐ ܡܨܚ ܐܡܪܚ ܫܘܦܐ ܕܝܘܪܘܦ جغرافيا ܝܠܗ ܢܦܠܐ ܦܠܓܐ ܓܪܒܝܐ ܡܢ ܟܣ ܬܪܥܝܬܐ ܘܡܢܕܝ ܐܚܪܢܐ، ܝܥܢܝ ܐܣܟܝܡܐ ܕܝܘܪܘܦ ܝܠܗ شبه جزيرة تقريبا، ܬܠܬܐ ܪ̈ܚܢܐ ܕܝܗ ܐܘܩܝܢܘܣ ܝܡܝܢܐ ܘܚܕ ܓܒܐ ܕܝܠܗ ܒܪܙܐ. ܘܐܢܝ طبعا ܗܠܒܬ ܐܘܐ ܫܘܦܐ ܕܝܗ ܘܡܨܚ ܐܡܪܚ ܩܝܘܬܐ ܕܝܗ ܡܢ ܓܪܒܝܐ ܡܢ ܣܪܛܐ ܫܘܝܘܬܐ، ܐܢܝ أكيد ܡܥܒܕܝ ܩܐܠܢ ܩܐ ܡܢܦܩܬܐ ܕܗܕܟܐ ܕܝܠܝܬ̈ܐ ܡܘܙܓܝ̈ܐ ܐܕܝܐ ܩܡ ܐܡܪܚ ܠܗ ܩܐܠܘܟܘܢ ܘܩܡ ܡܗܪܚ ܠܗ ܩܐܠܘܟܘܢ. ܕܐܗܐ ܡܫܢܚ ܐܝܬܠܢ موضوع ܕܥܬܪܐ ܡܝܝܐ. ܗܠܒܬ ܥܬܪܐ ܡܝܝܐ ܐܦ ܗܘ ܝܠܗ ܚܕ موضوع، ܚܕ ܡܠܘܐܐ ܐܢܢܩܝܐ ܝܠܗ، ܡܨܚ ܐܡܪܚ الثروة المائية. ܡܐ ܝܠܗ طبعا ܥܬܪܐ ܡܝܝܐ؟ ܐܝܬܠܢ ܠܐܟܐ ܓܘ ܝܘܪܘܦ ܐܝܬܠܢ ܝܡܐ، ܝܡܬܐ ܡܢ ܙܥܘܪܐ ܐܝܬܠܢ، ܘܐܝܬܠܢ ܡܨܚ ܐܡܪܚ ܢܗܪ̈ܐ. ܢܗܪ̈ܐ. ܒܫܩܠܚ، ܩܕܡ ܐܬܚ ܠܝܡܬܐ ܒܫܩܠܚ ܢܗܪ̈ܐ. إذن ܠܐܟܐ ܒܥܒܕܚ عنوان ܥܬܪܐ ܡܝܝܐ. ܥܬܪܐ ܡܝܝܐ ܓܘ ܝܘܪܘܦ. ܥܬܪܐ ܡܝܝܐ ܓܘ ܝܘܪܘܦ طلاب، ܝܠܗ ܒܫܩܠܚ ܠܗ ܚܕ ܐܠܦ، ܝܠܗ ܢܗܪ̈ܐ. ܕܬܪܝ ܒܝܬ، ܐܘ ܒܝܬ ܝܐܡܪܚ ܝܡܬܐ. ܝܡܬܐ. ܢܗܪ̈ܐ ܘܝܡܬܐ. طبعا معلوم ܝܠܗ ܢܗܪ̈ܐ ܩܛܥܝ ܓܘ ܕܫܬܝܬ̈ܐ، ܓܘ ܐܪ̈ܥܬܐ ܗܘܝ ܫܘܝ ܕܐܟܝ ܕܝܡܝ ܫܘܝܐ ܗܘܝ، ܙܟܝ ܥܠ ܫܘܝܘܬܐ. ܘܢܗܪ̈ܐ ܓܘ ܝܘܪܘܦ ܪܒܐ ܝܢܐ، ܒܣ ܐܕܝܐ ܝܠܗ ܡܘܕܟܪܐ ܓܘ منهج ܕܝܢܝ، ܐܕܝܘܡ ܒܫܩܠܚ ܒܐܬܚ ܐܡܪܚ ܫܡܢ̈ܐ. ܒܣ ܩܕܡ ܐܡܪܚ ܫܡܢ̈ܐ، ܡܘܕܝ ܝܠܗ ܡܘܬܪܢܘܬܐ، ܡܘܕܝ ܝܠܗ استفادة ܕܦܝܫܝ ܫܩܝܠܐ ܡܢ ܕܐܢܝ ܢܗܪ̈ܐ؟ ܡܐ ܝܠܗ استفادة ܕܦܝܫܝ ܫܩܝܠܐ ܡܢ ܢܗܪ̈ܐ ܓܘ ܝܘܪܘܦ؟ ܓܘ ܟܠܗ ܫܘܦܢ̈ܐ ܦܝܫܝ ܡܘܦܠܚܐ ܩܐ ܙܪܘܥܬܐ ܢܗܪ̈ܐ، ܦܝܫܝ ܡܘܦܠܚܐ ܩܐ ܡܫܩܝܬܐ، ܦܝܫܝ ܡܘܦܠܚܐ ܡܨܚ ܐܡܪܚ ܩܐ ܚܣܟܬܐ ܕܡܝ̈ܐ خاصة ܓܘܢܐ. ܒܣ ܐܢ ܐܬܚ ܓܘ ܝܘܪܘܦ، ܩܡܘ ܦܝܫܝ ܡܘܦܠܚܐ؟ ܚܕ ܝܠܗ ܩܐ ܡܫܢܝܬܐ. إذن ܚܕ ܓܗܐ ܠܐܟܐ ܒܟܬܒܚ ܡܘܬܪܢܘܬܐ ܕܢܗܪ̈ܐ ܓܘ ܝܘܪܘܦ ܝܠܗ ܚܕ ܩܐ ܡܫܢܝܬܐ. ܩܐ ܡܫܢܝܬܐ. ܝܥܢܝ نقل. مواصلة، ܝܥܢܝ نقل نهري، معروف النقل البحري والنقل النهري. ܐܘܐ ميزة ܩܡܘܕܝ ܦܐܫ ܡܘܦܠܚܐ ܢܗܪܐ ܓܘ ܝܘܪܘܦ ܩܐ ܕܐܝܐ ܡܫܢܝܬܐ؟ ܣܒܒ لأن ܐܝܬ ܪܘܝܚܘܬܐ ܓܘ ܡܨܢ ܓܘ ܡܓܪܐ، ܐܡܪ ܡܨܢ ܓܘ ܫܛܝܚܘܬܐ ܕܢܗܪ̈ܐ ܓܘ ܝܘܪܘܦ. ܐܝܬ ܒܝܬܝܘܬܐ، نعم، توسعي. ܚܕ ܡܢ ܢܗܪܐ ܕܪܝܢ ܕܝܠܗ ܐܬܝܐ ܡܢ ܬܝܡܢܐ ܣܩܐ ܠܓܪܒܝܐ ܒܐܬܐ ܚܠܐ ܕܝܗ. ܢܗܪܐ ܪܘܝܚܐ ܝܠܗ، ܦܐܫ ܡܘܦܠܚܐ ܩܐ ܡܫܢܝܬܐ ܡܝܬܐ. ܝܥܢܝ ܐܝܬܠܢ ܠܐܟܐ ܢܗܪ̈ܐ ܒܫܘܦܢ̈ܐ ܥܝܩ̈ܐ ܗܘܝܐ. فحتى ܡܦܠܚܬܐ ܕܡܨܢ نقل المائي ܐܘ نقل البحري ܓܘ ܕܝܗ ܒܘܫ ܒܨܘܪܬܐ ܗܘܝܐ ܡܐ ܚܙܚ ܠܗ ܓܘ ܢܗܪ̈ܘܬܐ ܓܘ ܝܘܪܘܦ. لأن ميزة ܕܝܗܢ إنه ܐܝܬ ܪܘܝܚܘܬܐ ܓܘ مجرى المائي ܕܝܗܢ، ܓܘ ܪܘܝܚܘܬܐ ܓܘ ܢܗܪܐ ܒܓܢܗ ܕܝܗ. ܡܢܕܝ ܐܚܪܢܐ ܩܐ ܡܘܠܕܬܐ ܕܬܘܩܦܐ ܟܗܪܒܐܝܐ. ܩܐ ܡܘܠܕܬܐ ܕܬܘܩܦܐ ܟܗܪܒܐܝܐ. ܝܥܢܝ توفير الطاقة الكهربائية، طلاب، ܗܠܒܬ. والطاقة الكهربائية ܕܐܬܝܐ ܒܐܘܪܚܐ ܕܡܝܐ ܡܘ ܦܝܫܐ ܩܪܝܬܐ؟ طاقة كهرومائية، ܟܗܪܘܡܝܬܐ. توليد الطاقة الكهربائية ܐܝܬ ܠܗ مصادر ܐܚܪܢܐ، ܡܢ ܢܘܛܐ ܗܘܐ، ܡܢ غاز طبيعي ܗܘ ܦܟܝܢܝܐ. ܚܕ ܡܢ ܕܐܢܝ مصادر ܕܝܠܗ ܡܢ ܡܝܐ. ܚܙܝܘܬܘܢ ܓܘ أفلام وثائقية ܕܐܟܝ ܐܙܠܝ ܫܘܦܢ̈ܐ، ܡܝܬܝ توربينات، وايرات، ܐܣܪܝ ܠܕܘܟܢ̈ܐ ܕܝܠܗ تساقط ܗܘܝܐ ܕܡܝܐ، خاصة ܡܨܐ ܡܝܐ ܕجريان ܕܝܗ ܗܘܐ ܚܝܠܢܐ. ܐܢܝ ܝܥܢܝ ܝܣܪܝ ܠܗ ܒܗܢܐ ܘܝܗܒܠ إلكترونات ونيوترونات ويشكل طاقة كهربائية حقيقة. ܡܦܠܚܝ ܒܝܗ ܕܝܗ. خاصة ܐܢܝ كشافة ܕܐܙܠܝ ܕܘܟܢ̈ܐ ܐܢܐ ܡܦܠܚܝ خاصة ܥܠ ܐܘܪܚܐ ܕܡܝܐ ܦܝܫܝ ܡܘܦܠܚܐ ܓܘܗ. ܐܢܐ ܡܝܐ، ܝܢ ܢܗܪ̈ܐ ܡܦܠܚܝ طاقة ܐܘ ܬܘܩܦܐ ܟܗܪܒܐܝܐ ܓܘ ܢܗܪ̈ܐ. ܐܘܟܝ، ܗܕܝܐ ܒܐܬܚ ܫܡܢ̈ܐ ܕܢܗܪ̈ܐ ܝܐ ܝܠܘܦܢ ܝܕܝܕܐ. ܡܐ ܝܢܐ ܫܡܢ̈ܐ ܕܐܢܩܝܐ ܕܢܗܪ̈ܐ ܓܘ ܝܘܪܘܦ؟ ܐܢܩܝܐ ܕܢܗܪ̈ܐ ܓܘ ܝܘܪܘܦ. ܐܢܩܝܐ ܕܢܗܪ̈ܐ ܓܘ ܝܘܪܘܦ. ܚܕ، ܐܝܬܠܢ ܢܗܪܐ ܕܕܢܘܒ، معروف ܝܠܗ طبعا، ܢܗܪܐ ܕܕܢܘܒ. ܢܗܪܐ ܕܕܢܘܒ ܝܥܒܪ ܓܘ ܗܢܓܪܝܐ، ܓܘ ܪܘܡܢܝܐ. ܡܐܝܟܐ ܐܬܐ ܢܗܪܐ ܕܕܢܘܒ؟ ܐܬܐ ܠܘܟ ܠܐܟܐ ܢܗܪܐ ܕܕܢܘܒ ܡܢ ܡܕܢܚܐ ܘܫܕܐ ܐܝܟܐ؟ ܓܘ ܡܥܪܒܐ، ܓܘ ܝܡܐ ܟܘܡܐ. ܝܥܢܝ ܐܝܟܐ ܐܝܬܠܘܟ ܠܐܟܐ؟ ܐܝܬܠܘܟ ܝܥܒܪ ܓܘ ܐܬܪ̈ܘܬܐ، ܐܝܬܠܘܟ ܠܐܟܐ ܡܢ ܗܢܓܪܝܐ ܐܬܐ. طبعا ܝܥܒܪ ܓܘ عاصمة ܗܢܓܪܝܐ ܒܘܕܐܦܫܬ، ܝܐܬܐ ܪܘܡܢܝܐ، ܘܐܝܟܐ ܫܕܐ؟ ܓܘ بحر الأسود، ܐܘ ܓܘ حوض البحر الأسود، ܓܘ ܝܡܐ ܟܘܡܐ ܫܕܐ. ܐܘ ܚܕ. إذن ܢܗܪܐ ܕܕܢܘܒ. ܚܕܐ ܓܗܐ ܐܚܪܬܐ ܠܐܟܐ ܝܠܗ ܫܡܐ ܕܝܗ ܢܗܪܐ ܕܕܢܘܒ. ܘܓܪܐ ܡܢ ܡܕܢܚܐ ܠܡܥܪܒܐ. وطبعا معروف ܝܠܗ ܗܢܓܪܝܐ ܐܝܬܠܗ عاصمة ܕܝܗ ܒܘܕܐܦܫܬ، ܝܥܒܪ ܓܘ ܢܗܪܐ ܕܕܢܘܒ، ܐܬܐ ܠܐܟܐ ܠܪܘܡܢܝܐ، ܠܒܘܟܪܣܬ، ܘܡܛܐ ܐܝܟܐ ܫܕܐ؟ ܓܘ ܝܡܐ ܟܘܡܐ. نعم، ܐܝܐ ܗܢܓܪܝܐ، ܡܨܥܐ ܡܕܢܚܐ ܕܝܘܪܘܦ، ܠܐܟܐ ܪܘܡܢܝܐ، ܠܐܟܐ ܐܣܦܢܝܐ. ܐܝܬܠܘܟ ܐܘ ܢܗܪܐ ܕܕܢܘܒ. ܬܪܝ، ܐܝܬܠܢ ܢܗܪܐ ܕܪܝܢ. ܢܗܪܐ ܕܪܝܢ. ܢܗܪܐ ܕܪܝܢ. ܢܗܪܐ ܕܪܝܢ، ܝܠܘܦܢ ܝܕܝܕܐ، ܐܬܐ ܡܢ ܬܝܡܢܐ ܠܓܪܒܝܐ. ܝܥܢܝ ܠܐܟܐ ܡܢ ܦܪܢܣܐ ܘܐܣܩ ܠܐܠܡܢܝܐ ܘܫܕܐ ܐܝܟܐ؟ ܓܘ ܝܡܬܐ ܓܪܒܝܝܐ. ܝܡܬܐ ܓܪܒܝܝܐ ܐܡܪܝ ܠܗ بحر الشمال. ܝܡܬܐ ܓܪܒܝܝܐ، بحر الشمال. ܚܕܐ ܓܗܐ ܐܚܪܬܐ، ܢܗܪܐ ܕܪܝܢ ܐܬܐ ܡܢ ܦܪܢܣܐ، ܐܠܡܢܝܐ ܘܫܕܐ ܓܘ ܝܡܐ ܓܪܒܝܝܐ. ܠܐܟܐ ܡܢ ܬܝܡܢܐ ܠܓܪܒܝܐ، ܫܕܐ ܓܘ ܝܡܐ ܓܪܒܝܝܐ، ܫܕܐ ܓܘ ܝܡܐ ܓܪܒܝܝܐ. ܚܕ ܡܢܕܝ ܠܐܟܐ ܐܢܐ ܡܫ، ܕܐܗܐ ܢܗܪܐ ܕܒܘܠܓܐ ܓܝܒ ܬܚܪܚ ܠܗ، ܢܗܪܐ ܕܒܘܠܓܐ ܗܠܒܬ، ܗܘ ܝܠܗ ܟܬܝܒܐ ܝܠܗ تسلسل ܕܝܗ ܩܕܡܝܐ، ܒܣ ܠܐ ܝܠܗ ܚܕ ܡܢܕܝ. ܝܥܢܝ ܐܚܢܝ ܡܕܟܪ ܢܗܪܐ ܕܕܢܘܒ، بعد مثلا ܢܗܪܐ ܕܪܝܢ، ܢܗܪܐ ܕܒܘܠܓܐ، ܢܗܪܐ ܕܒܘܠܓܐ ܐܘܦ ܗܘ. ܬܠܬܐ ܐܝܬܠܢ ܠܐܟܐ. ܡܨܬ ܓܘ ܟܬܒܐ ܡܕܟܪܐ رقم 1، ܠܝܬ ܚܕ ܡܢܕܝ ܒܝܕܝܗ. ܢܗܪܐ ܕܒܘܠܓܐ. ܢܗܪܐ ܕܒܘܠܓܐ. طبعا ܐܘ ܓܘ ܪܘܣܝܐ ܝܠܗ. ܐܬܐ ܡܢ ܓܪܒܝܐ، ܡܢ ܓܪܒܝܐ ܗܠ ܬܝܡܢܐ. ܐܬܐ ܡܢ ܓܪܒܝܐ ܗܠ ܬܝܡܢܐ ܘܫܕܐ، ܫܕܐ ܓܘ ܝܡܐ ܕܩܙܘܝܢ. ܓܘ ܝܡܐ ܕܩܙܘܝܢ. ܐܢܐ ܐܡܪܝ ܩܐܠܘܟ، ܝܠܘܦܢ ܝܕܝܕܐ، ܝܥܢܝ ܠܐ ܝܠܗ ܐܚܢܝ ܓܘ تسلسل، ܡܕܟܪܢ ܕܢܘܒ، بعد ܡܕܟܪܝܢ ܐܬܠܬܐ، ܝܠܗ ܓܘ ܟܬܒܐ ܡܕܟܘܪܐ ܒܘܠܓܐ ܘܩܕܡܝܐ، ܠܐ ܝܠܗ ܚܕ، ܡܢ ܕܐܗܐ ܒܘܠܓܐ ܟܬܒܚ ܠܗ رقم 3، ܠܝܬ ܚܕ إشكالية ܒܝܕܝܐ. طلاب، ܐܝܐ ܝܠܗ ܠܐܟܐ، ܐܘܐ ܝܠܗ بحر قزوين. ܢܗܪܐ ܕܒܘܠܓܐ ܝܠܗ ܐܬܝܐ ܠܐܟܐ ܡܢ ܪܘܣܝܐ. ܢܗܪܐ ܕܒܘܠܓܐ ܠܐܟܐ ܐܬܝܐ ܝܠܗ ܡܢ ܪܘܣܝܐ، ܘܐܝܟܐ ܝܠܗ ܐܬܝܐ؟ ܨܠܝܐ ܫܕܐ ܓܘ ܝܡܐ ܕܩܙܘܝܢ. طبعا، أيام زمان ܐܝܬ ܗܘܐ ܐܬܢܒܝܠܐ ܒܘܠܓܐ، ܐܬܢܒܝܠܐ روسي، ܐܡܪܝ ܗܘܐ ܠܗ بعيرة، ܙܚܡܐ ܗܘܝ ܗܘܐ. ܐܢܝ طبعا ܫܡܐ ܕܝܢ ܝܠܗ ܡܘܬܒܐ، ܝܥܢܝ ܦܚܡܘܬܐ، ܝܥܢܝ نسبة ܢܗܪܐ ܕܒܘܠܓܐ. ܦܚܡܘܬܐ ܩܐ ܢܗܪܐ، ܐܘܟܝ. ܐܝܬܠܢ ܠܐܟܐ ܐܪܒܥܐ، ܢܗܪܐ ܕܢܝܒܪ. ܐܪܒܥܐ، ܢܗܪܐ ܕܢܝܒܪ. ܢܗܪܐ ܕܢܝܒܪ، ܐܦ ܗܘ ܐܬܐ ܡܢ ܓܪܒܝܐ ܘܫܕܐ. ܐܝܟܐ ܫܕܐ؟ ܓܘ ܝܡܐ ܟܘܡܘ. ܫܕܐ ܓܘ ܝܡܐ ܟܘܡܘ. ܫܕܐ ܓܘ ܝܡܐ ܟܘܡܘ. طلاب، ܐܘ ܝܠܗ بحر الأسود. ܚܘܪ، ܐܟܐ ܝܠܗ ܐܬܝܐ تقريبا ܢܝܒܪ، ܝܠܗ ܐܬܝܐ منطقة ܡܘܠܕܒܝܐ، ܝܥܢܝ ܒܘܗܝܡܝܐ ܐܡܪܚ ܠܐܟܐ ܪܘܡܢܝܐ ܝܠܗ، ܐܬܝܐ ܝܠܗ ܐܘܐ ܢܗܪܐ ܘܐܝܟܐ ܝܠܗ ܨܠܝܐ، ܚܘܪ ܠܐܟܐ ܥܒܪܐ ܝܠܗ ܓܘ ܒܘܠܓܪܝܐ ܗܡ ܝܢܐ، ܘܐܝܟܐ ܝܠܗ ܫܕܐ؟ ܫܕܐ ܓܘ ܝܡܐ ܟܘܡܘ. ܚܕܐ ܓܗܐ ܐܚܪܬܐ ܒܥܒܕܚ استعراض ܩܐ ܢܗܪ̈ܐ ܓܘ ܝܘܪܘܦ. ܐܡܝܪܝ ܡܘܬܪܢܘܬܐ ܕܢܗܪ̈ܐ ܓܘ ܝܘܪܘܦ ܝܠܗ ܚܕ ܩܡܫܢܝܬܐ، ܡܘܠܕܬܐ ܕܬܩܦܐ ܟܗܪܒܝܐ. ܡܢܕܝ ܐܚܪܢܐ ܫܡܢ̈ܐ ܕܢܗܪ̈ܐ، ܐܡܝܪܝ ܚܕ ܢܗܪܐ ܕܒܘܠܓܐ، ܐܚܢܢ ܩܡ ܕܟܪܚ ܒتسلسل ܕܬܠܬܐ، ܒܣ ܠܐ ܝܠܗ ܚܕ، ܓܘ ܬܢܝܬܐ ܒܐܡܪܚ ܠܗ ܩܕܡܝܐ. ܒܘܠܓܐ ܐܬܐ ܡܢ ܪܘܣܝܐ ܘܨܠܐ ܠܬܚܬ ܫܕܐ ܓܘ ܝܡܐ ܕܩܙܘܝܢ، ܘܕܬܪܝ ܐܝܬܠܢ ܢܗܪܐ ܕܡܨܚ ܐܡܪܚ ܕܢܘܒ، ܕܢܘܒ ܐܬܐ ܠܘܟ ܠܐܟܐ ܡܢ ܡܨܐ ܡܢ ܡܕܢܚܐ ܘܫܕܐ ܓܘ ܡܥܪܒܐ، ܫܕܐ ܐܝܟܐ؟ ܓܘ ܝܡܐ ܟܘܡܘ. خاصة ܗܢܓܪܝܐ، ܐܝܬܠܘܟ ܠܐܟܐ ܓܘ ܗܢܓܪܝܐ ܠܐܟܐ ܢܗܪܐ ܕܕܢܘܒ ܝܥܒܪ ܓܘ ܪܘܡܢܝܐ ܘܫܕܐ ܓܘ ܝܡܐ ܟܘܡܘ. ܐܝܬܠܢ ܢܗܪܐ ܕܪܝܢ ܐܬܐ ܠܘܟ ܠܐܟܐ ܡܢ ܬܝܡܢܐ ܐܣܩ ܠܓܪܒܝܐ، ܬܝܡܢܐ ܐܣܩ ܠܓܪܒܝܐ، ܦܪܢܣܐ، ܐܠܡܢܝܐ، ܠܘܟܣܡܒܘܪܓ، ܘܐܝܟܐ ܫܕܐ؟ ܫܕܐ ܓܘ بحر الشمال، ܓܘ ܝܡܐ ܓܪܒܝܝܐ ܕܢܦܠ، ܓܘ شمال ܐܠܡܢܝܐ. ܐܝܬܠܘܟ مدينة شمال ܐܠܡܢܝܐ، ܗܡܒܘܪܓ ܝܠܗ، ܐܝܬܠܗ ܡܘܢܐ ܠܝܡܐ ܓܪܒܝܝܐ. واضح يا طلاب؟ ܐܘܟܝ، ܪܒܐ ܨܦܝܝ. ܘܐܝܬܠܢ ܗܘ ܐܚܪܢܐ ܝܠܗ ܢܗܪܐ ܕܢܝܒܪ. ܢܗܪܐ ܕܢܝܒܪ ܐܘܦ ܐܢ ܐܬܐ ܡܢ ܓܪܒܝܐ ܠܐܟܐ، ܡܢ ܒܘܗܝܡܝܐ، ܪܘܡܢܝܐ، ܡܘܠܕܒܝܐ، ܘܨܠܐ ܘܫܕܐ ܓܘ ܝܡܐ ܟܘܡܘ. ܐܘܐ ܝܗܘܐ ما يخص بالنسبة ܠܢܗܪ̈ܐ ܓܘ ܝܒܫܬܐ ܕܝܘܪܘܦ. ܕܐܗܐ ܡܫܢܚ ܐܚܢܢ ܗܕܝܐ ܟܠܗ ܗܕܝܐ موضوع ܕܝܢ ܝܠܗ ܒܘܬ ܥܘܬܪܐ ܡܝܝܐ. ܝܠܗ ܟܠܗ ܒܘܬ ܥܘܬܪܐ ܡܝܝܐ ܓܘ ܝܘܪܘܦ. ܕܐܗܐ ܡܫܢ ܥܘܬܪܐ ܡܝܝܐ ܐܡܪܢ ܢܗܪ̈ܐ، ܒܫܩܠܚ ܠقسم ܬܪܝ ܡܢ ܥܘܬܪܐ ܡܝܝܐ ܓܘ ܝܘܪܘܦ ܝܠܗ ܝܡܬ̈ܐ، بحيرات، ܝܡܬ̈ܐ. ܕܐܗܐ ܫܩܠ ܠܢ، ܕܐܗܐ ܡܫܢܚ ܠܝܡܬ̈ܐ. ܝܡܬ̈ܐ ܗܠܒܬ ܡܘܕܝ ܝܠܗ ܦܪܫܘܢܝܐ ܒܝܢ ܝܡܐ ܘܝܡܬܐ؟ ܝܥܢܝ ܐܘܐ ܡܢܕܝ ܡܨܚ ܐܡܪܚ ܠܗ إنه ܦܪܫܘܢܝܐ ܒܝܢ ܝܡܐ ܘܝܡܬܐ. ܝܡܬܐ ܕܒܝܪܐ ܗܘܝ، ܝܡܐ ܠܐ، ܦܬܝܚܐ ܗܘܝ. ܝܡܬܐ ܝܥܢܝ ܡܨܚ ܚܕܪ̈ܘܢܐ ܕܝܗ ܡܛܘܩܐ ܗܘܝ، ܠܝܬ ܚܕ ܡܥܠܢܐ مضيق ܕܡܡܛܐ ܠܗ ܐܘܩܝܢܘܣܐ. ܝܡܐ ܠܐ، ܐܝܬܠܗ ܡܥܠܢܐ مضيق ܡܡܛܐ ܠܗ ܐܘܩܝܢܘܣܐ. ܐܢ ܓܫܩܬ ܚܨ ܝܡܐ ܚܘܪܐ ܡܨܥܝܐ ܒܠܚܕ ܡܥܠܢܐ ܛܘܪܐ ܛܪܩ ܢܒܠ ܠܗ ܐܘܩܝܢܘܣܐ ܐܛܠܣܝܐ ܘܩܐ ܐܡܪܝܟܐ. ܗܠ ܗܕܟ مثلا ܝܡܐ ܣܡܘܩܐ ܠܐܟܐ ܘܩܐ ܡܥܠܢܐ ܕܥܕܢ ܐܘ ܗܢܐ ܢܒܠ ܠܗ ܩܐ ܝܡܐ ܥܪܒܝܐ ܐܘܩܝܢܘܣܐ ܗܢܕܘܝܐ ܗܪ ܗܕܟܐ. ܒܣ بالنسبة للبحيرات ܠܐ، مطوق ܗܘܝ. ܐܬܚ ܠܐܟܐ بالنسبة ܠܝܡܬ̈ܐ ܓܘ ܝܘܪܘܦ ܫܡܢ̈ܐ، ܐܝܬܠܢ ܚܕ ܝܡܬܐ ܕܩܙܘܝܢ. ܝܡܬܐ ܕܩܙܘܝܢ. ܕܬܪܝ، ܝܡܬܐ ܕܠܕܘܫܟܘ، ܠܕܘܫܟܘ ܘܐܝܢܘܫܟܘ. ܐܝܢܘܫܟܘ. ܬܠܬܐ، ܝܡܬܐ ܕܓܢܝܦ، ܝܡܬܐ ܕܓܢܝܦ. ܐܪܒܥܐ، ܝܡܬܐ ܕܒܠܬܘܢ. ܝܡܬܐ ܕܒܠܬܘܢ. ܒܐܬܚ ܠܗ ܚܕ ܚܕ، بحيرة قزوين طلاب، ܗܠܒܬ بدون أدنى شك. ܝܡܬܐ ܕܩܙܘܝܢ ܢܦܠܐ ܒܝܠ ܐܣܝܐ ܘܐܘܪܘܦܐ. طبعا ܠܐܟܐ ܐܝܬܠܘܟ ܡܪܙܢܐ ܡܥܪܒܝܐ ܕܝܡܬܐ ܕܩܙܘܝܢ ܝܠܗ ܐܘܪܘܦܐ، ܝܠܗ ܡܪܙܢܐ ܡܕܢܚܝܐ ܝܠܗ ܐܣܝܐ. ܝܡܬܐ ܕܩܙܘܝܢ طبعا معروف ܝܠܗ، ܐܝܬ ܓܘܗ ܝܢܒܘܢܐ ܕكافيار، ܐܝܬ ثروات طبيعية ܚܝܠܢܐ ܓܘܗ ܕܝܗ، حتى ܐܝܬ حقول آبار نفط ܓܘܗ ܕܝܗ. ܕܐܗܐ ܐܝܬܠܘܟ شركات أجنبية ܥܒܕܐ ܝܢܐ استثمار ܢܘܛܐ ܓܘ أذربيجان ܕܐܝܬ ܢܦܠܐ ܥܠ ܝܡܐ ܕܩܙܘܝܢ. ܦܐ ܐܝܟ طبعا ܝܡܬܐ ܕܩܙܘܝܢ ܝܠܗ ܡܢ ܚܕ ܡܢ ܝܡܬ̈ܐ ܡܚܘܓܒܢܐ ܗܡ ܐܣܝܐ ܝܠܗ ܡܚܘܓܒܢܐ ܘܡܚܘܓܒܢܐ ܝܠܗ ܠܝܘܪܘܦ. ܐܝܬܠܢ ܠܕܘܫܟܘ ܐܝܢܘܫܟܘ، طبعا من شمال حتى تسمية روسية ܝܢܐ. ܝܡܬܐ ܕܠܕܘܫܟܘ ܐܝܢܘܫܟܘ، ܠܕܘܫܟܘ ܘܐܝܢܘܫܟܘ ܢܦܠܝ ܠܐܟܐ ܓܘ، ܐܚܙܝ ܠܐܟܐ ܕܐܟܝ ܟܬܝܒܐ ܐܘܢܝܓܐ ܐܘ ܐܝܢܘܫܟܘ ܘܠܕܘܫܟܘ ܢܦܠܝ ܓܘ ܪܘܣܝܐ. ܦܪܝܫܐܝܬ ܝܢܐ ܩܘܪܒܐ ܕܢܘܒܓܪܕ، ܦܢܝܬܐ ܕܣܢܬ ܦܛܪܣܒܪܓ ܓܘ ܪܘܣܝܐ. ܐܢܐ ܝܢܐ بحيرات، ܝܢܐ روسية أوروبية. بحيرات ܝܢܐ ܝܡܬ̈ܐ ܐܘܪܣܢܝܐ ܝܢܐ ܝܘܪܘܦܢܝܐ. ܐܝܬܠܢ ܐܚܪܢܐ، طبعا ܠܐܟܐ بالنسبة لتكملة ܝܡܬ̈ܐ ܕܐܝܬܠܢ ܓܘ ܝܘܪܘܦ. ܗܠ ܗܕܟ ܐܝܬܠܢ ܝܡܬܐ ܕܓܢܝܦ. طبعا ܓܢܝܦ ܝܠܗ مدينة ܓܘ ܣܘܝܣܪܐ ܝܠܗ، ܗܠܒܬ. ܐܝܬܠܢ ܠܐܟܐ ܝܠܗ ܣܘܝܣܪܐ ܢܦܠܐ ܓܘ ܡܨܥܬ ܝܘܪܘܦ طلاب. ܐܟܐ ܐܝܬ بحيرة ܝܡܬܐ ܓܘܗ ܕܝܗ، ܦܝܫܐ ܝܕܥܬܐ ܒܝܡܬܐ ܕܓܢܝܦ. تقريبا ܢܦܠܐ ܝܠܗ ܡܥܪܒܐ ܕܣܘܝܣܪܐ، ܩܘܪܒܐ ܕܬܚܘܒܐ ܕفرنسا. ممكن ܗܝ فرنسا ܗܘܬ ܠܗ ܚܕ ܣܗܡܐ ܡܢ ܕܗܝ بحيرة، ܒܣ ܐܝܢ ܝܠܗ بحيرة سويسرية كامل، بالكامل ܝܥܢܝ ܡܨܚ ܐܡܪܚ، ܘܦܝܫܐ ܝܕܥܬܐ ܒܝܡܬܐ ܕܓܢܝܦ. ܐܝܬܠܘܟ ܐܪܒܥܐ ܝܡܬܐ ܕܒܠܬܘܢ ܢܦܠܐ ܓܘ ܗܢܓܪܝܐ، ܐܘܦ ܐܝܢ بحيرة. طبعا ܠܐܟܐ ܝܠܗ ܗܢܓܪܝܐ طلاب، ܢܦܠܐ ܡܨܥܬ ܡܕܢܚܐ ܕܝܘܪܘܦ. ܘܐܪܫܟܝܬܐ ܕܝܗ ܝܠܗ ܒܘܕܐܦܫܬ ܘمعروف ܒنهر الدانوب ܝܥܒܪ ܓܘܗ ܕܝܗ. ܐܘܦ ܐܝܢ ܐܝܬ بحيرة ܓܘ ܕܝܡܬܐ ܦܝܫܐ ܝܕܥܬܐ ܝܡܬܐ ܕܒܠܬܘܢ. ܐܢܐ ܡܕܟܪܢ ܫܡܢ̈ܐ ܚܕ ܓܗܐ ܐܚܪܬܐ ܒܬܢܚ ܠܗ ܝܡܬ̈ܐ ܓܘ ܝܒܫܬܐ ܕܝܘܪܘܦ، ܝܡܬ̈ܐ ܝܢܐ ܩܐ ܛܘܦܣܐ ܚܕ ܝܡܬܐ ܕܩܙܘܝܢ، ܡܕܟܪܢ ܢܦܠܐ ܒܝܠ ܐܣܝܐ ܘܐܘܪܘܦܐ ܝܡܬܐ ܕܩܙܘܝܢ، معروف بحيرة ܝܠܗ ܕܒܝܪܬܐ ܗܘܝܐ، ܒܣ بحر قزوين ܝܪܝ ܓܘܪܐ ܝܠܗ بصراحة. ܡܢܝܢܐ ܕܝܗ ܪܒܐ ܪܘܝܚܐ ܝܠܗ ܘܐܡܝܪܝ ܩܐܠܘܟ ܡܪܐ ܥܬܪܐ ܚܝܠܢܐ ܝܢܐ ܓܘ ܕܝܗ. ܐܝܬܠܘܟ ܝܡܬܐ ܕܠܕܘܫܟܘ ܐܝܢܘܫܟܘ ܓܘ ܪܘܣܝܐ، ܪܘܣܝܐ ܝܘܪܘܦܢܝܬܐ طلاب، ܪܘܣܝܐ ܝܘܪܘܦܢܝܬܐ، ܐܚܢܢ ܐܡܪܢ ܫܝܫܠܐ ܕܐܘܪܠ ܟܐ ܦܪܫܝ ܒܝܢ ܐܣܝܐ ܘܐܘܪܘܦܐ. ܘܐܝܬܠܢ ܝܡܬܐ ܕܓܢܝܦ، ܝܡܬܐ ܕܓܢܝܦ ܢܦܠܐ ܓܘ، ܐܡܪܚ ܓܘ ܝܒܫܬܐ ܕ، ܝܡܬܐ ܕܓܢܝܦ ܢܦܠܐ ܓܘ ܣܘܝܣܪܐ، ܓܘ ܝܒܫܬܐ ܕܝܘܪܘܦ ܓܘ ܣܘܝܣܪܐ. ܘܗܠ ܗܕܟ ܐܝܬܠܢ ܝܡܬܐ ܕܒܠܬܘܢ ܢܦܠܐ ܓܘ ܗܢܓܪܝܐ. ܐܢܐ ܝܗܘܐ ܐܢܢܩܝܐ ܕܝܡܬ̈ܐ ܕܦܝܫܠܗ ܫܩܝܠܐ ܓܘ ܕܐܗܐ ܕܪܫܐ ܕܝܢ. ܐܠܗܐ ܡܢܬܐ، أرجو أنه ܥܒܕ ܠܘܟܘܢ استفادة، ܝܥܢܝ ܡܨܚ ܐܡܪܚ ܩܡ ܦܪܡܘܬܘܢ ܠܗ ܐܢܐ ܡܢܕܝܢ̈ܐ ܕܐܝܬܢ ܓܘ ܕܐܘܐ ܕܪܫܐ ܕܝܢ. ܥܘܬܪܐ ܡܝܗܝ ܚܕ ܓܗܐ ܐܚܪܬܐ ܐܡܪܢ ܦܐܫ ܡܦܘܠܓܐ ܠܬܪܝ ܣܗܡ̈ܐ. ܢܗܪ̈ܐ ܘܡܕܟܪܢ ܫܡܢ̈ܐ ܕܢܗܪ̈ܐ ܘܡܐܝܟܐ ܐܬܝ ܡܒܘܥܐ ܕܝܢ، ܐܝܟܐ ܫܕܝ مصب ܕܝܢ ܐܝܟܐ ܗܘܐ، ܘܕܐܗܐ ܫܩܠܢ ܡܨܚ ܐܡܪܚ ܝܡܬ̈ܐ ܐܝܟ ܡܕܟܪܢ ܩܐܠܘܟܘܢ ܐܢܐ ܝܗܘܐ ܐܢܢܩܝܐ ܕܝܡܬ̈ܐ ܕܦܝܫܠܗ ܕܪܝܫܐ ܓܘ ܕܪܫܐ ܕܝܢ ܩܐ ܐܕܝܘܡ. ܒܣܒܪܐ ܡܢ، ܝܥܢܝ ܡܨܚ ܡܢ ܕܐܢܝ تأشيرات ܕܐܢ ܡܪ ܠܗ، ܝܥܢܝ أنه ܡܨܝܘܬܘܢ ܡܪܟܘܙܐ، ܐܢ ܡܛܝܘܬܘܢ مثلا ܫܘܦܢ̈ܐ ܕܝܗܢ بموجب ܕܐܝܐ ܡܦܐ ܕܝܠܗ ܩܡ. ܗܘܝܬܘܢ ܒܣܝܡ̈ܐ ܪܒܐ.